personne ne connaît. Quand avec les donneurs ainsi se dénivrent comme un saint d'Olieu. Très bien, les temps secondaires. Les temps secondaires, encore la destinée et une année. L'année 21 de la nuit, et une première dans nos années. Sangha Jengya Je Sien Jengya Bilo Ate Vibadana Ye Tung Se Tu Mi Dias Kham Vui Se Tien Yau Ni Nan Ne Pain Cheng Gala Pipa Dime Nan Ne Pain Cheng Gala Ma Tu Yau Yitro Kham Pong Tu Ni Ne Na Chama Ta Me Tama Dita Na Ka Lau Ka Song Ya Lang Kwe Sha Pati Ale Lau Ka Sanjin
นักคู่กันไม่มีหรอกอาเป็นเนี่ยมาอาเป็นเนี่ยมาดิปะทะผิดลุผิดบ่ล่ะได้อย่าหาดูแต่มุจิตาบาเป้ตะเผ็ดก็เลี่ยวบ้านนี่แหละตะเผ็ดก็อาอย่างตานี่แหละตะเผ็ดก็อาเป็นเนี่ยเมเลยสิอยู่เลี่ยวตั้วดาบาเป้ดิจะซินน้ํามาไม่พอมาบ่ดิได้นัดทองเนี่ยเนาะ ဘာမှမတူဖြစ်မှာပေါ့အရှင်ဟောပြမယ်ဆိုရင်ဒါရှင်နဲ့တရားတဘုတ်ကုန်တော့မှာအဲ့ဒါလို့ဆိုတဲ့အခါကျတော့အရာအလုံးကိုစဉ်းစားစရာလေးတွေစဉ်းစားစရာလေးတွေပေါ့နော်စမ်းကျင်ဖက်နှစ်ခုကနေပြီးတော့မှာပေါင်းစပ်လိုက်တဲ့အခါပဋိပက္ခဖြစ်လာတယ်အဲ့ဒီစမ်းကျင်ဖက်နှစ်ခုနှစ်ခုလုံးကအာတန်နေတယ်ဆိုရင်စမ်းကျင်ဖက်နှစ်ခုလုံးကနေအာတန်နေတဲ့အနေထား အပ်တယ်နဲ့အနေထားတဲ့ကနေပဋိပက္ခဖြစ်ရမှာရရှိလာတဲ့အရာဟာအကျိုးပြုမှုဆိုတာဒီလိုဖြစ်တာပဲအကျိုးတည့်ရမှုဘာပဲဖြစ်ဖို့တိုးတက်မှုဆိုတာဖြစ်လာတာပဲပဋိပက္ခဖြစ်တဲ့ကြားတဲ့ကနေဖြစ်ပေါ်လာတဲ့အရာဟာတိုးတက်မှုအဲ့ဒီပဋိပက္ခဖြစ်နေတဲ့အရာတစ်ဖက်ကနေပြီးတစ်ဖက်ကအားတာလာတယ်ဆိုရင်ဆုံးယုံမှုအပ်တယ်နဲ့အမတူတော့ဘူး တစ်ခါကြောက်တော့တယ်တစ်ခါဒုလာတယ်ဆိုတော့ဒါကဘာဖြစ်လဲဆိုတော့ဆုံးယုံပြည့်စည်တော့မှာပဲပေါ့အဲ့ဒီအခြေအနေကလောကလောကလို့ဆိုအမျိုးမျိုးပြည့်စည်နေတဲ့အနေထားမှာဘာလို့လောကလို့ခေါ်တာလဲဆိုဖောက်ပြန်ပြောင်းလဲနေတယ်လောကဘာလဲဟဲ့အမျိုးမျိုးပြည့်စည်နေလို့လောကဒီလိုခေါ်တယ်နော် ဘုရားမျိုးပြည့်စည်နေတာဘာလို့ပြည့်စည်နေတယ်လဲဖောက်ပြန်နေတယ်လဲပြည့်စည်နေတယ်လဲအဲ့ဒါကြည့်အောင်ဒုဘဝကိုပဲဒုကြည့်ပေါ့ဘဝမှာအဲ့ဒီမှာဖုန်ချိုးဒုတက်မှုဆိုတာမိခါစာနေခလေးကနေပြီးတပြည့်ပြည့်မကြည့်လောက်လားခန္ဓာထဲမှာဘာနဲ့ဘာပฏิပက္ခဖြစ်နေတယ်လဲဆိုတာခန္ဓာထဲမှာအဲ့ဒီမှာဒုက္ခနာထဲမှာလည်းပฏิပက္ခဖြစ်နေတယ် ဒုက္ခနာလည်းမိဘနှစ်ပါးကနေစံကျင်ဖက်မတူတဲ့မိဘနှစ်ပါးကနေအာပြင်ရမှနေဖြစ်ပေါ်လာတယ်ဒီလိုပြောနိုင်လို့ဘုံနားလည်မယ်အမေတဲ့အဖေကနေမတူးစံကျင်ဖက်မဟုတ်လားစံကျင်ဖက်ကနေဘာဖြစ်ကြတာလဲအာပြင်ကြတာပေါ့အာပြင်ရကနေအမြတ်ထွက်လာတာဒုက္ခနာကြီးရုပ်ရှင်နာနေကြတယ်နော် ဒုက္ခနာရရလာတဲ့အခါဒုက္ခနာတစ်ခါကနေပြီးတော့ဒီအပြင်းတဲ့အခါအတွင်းထဲမှာဘာတွေပฏิပက္ခဖြစ်နေကြတာလဲဆိုဘသူဝင်နေအာဘောတစ်ခါဒီဆိုနေအဲ့ဒါလို့အပြင်းနေကြတယ်မလားအပြင်းတဲ့အခါဘသူဝင်နေအာဘောကနေအာသားနေဆိုရင်ဖုန်ချုပ်တုတ်တဲ့မှုဆိုတာဖြစ်လာတာပဲပေါ့အပြင်းမှု ဘဒူရင်းနဲ့ဒါဘဒူရင်းနဲ့အာဘောဒေဇောင်းနဲ့ဝါယောအပင်မှုငင်းရနေတယ်ဖြစ်ဖြစ်ဟန်ချက်ငင်းနေတယ်ပေါ့အဲ့တော့အမြတ်ထွက်လာတာကဘာလဲဆိုဒူဘွားမှုဟဲ့ဒူဘွားဒူဘွားတဲ့ခါကျတော့တဖြည်းတဖြည်းတဖြည်းကြီးထွားမှုဆိုတာမဖြစ်လာဘူးဖြစ်လာပါဗျာငယ်ကနေကြီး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 လာတယ်တဖြည်းတဖြည်းကြီးလာလို့အသက်50နှစ်နဲ့ရောက်လာပြီဆိုရင်တော့ ဘဒူရင်းနဲ့အာဘောကအပျော်သွားတယ်။ဒီကောင်းနဲ့ဝါရောကနေပြီးတော့အာသာလာတယ်။ဒီကောင်းနဲ့ဝါရောတော့အာသာလာတဲ့အခါကျတော့ကအာတင်မှုငြိမ်ရတော့။အဲအာတင်မှုငြိမ်ရတဲ့အခါကျတော့ဗတိပက္ခဖြစ်တဲ့နေရာမှာထွက်ဆောင်နေဖြစ်ရတာဒီပြီးတဖြည်းဖြည်းနဲ့ဘုရားရှင်လူဝင်ဖြစ်လာတယ်။မြေခေါင်းကြီးဖူးနေတော့မြေခေါင်းကြီးတော့ဖြူလိုက်ကော။ ဆံချူဘွားကျွေးခါကိန်းနာထိုင်ဒီလိုမျိုးဖြစ်လာဘူးလားဖြစ်လာပါဗျာဘာတာအားနေသွားတာလဲပထဝီတာနေဟာဘာတာကအားကြီးလာတာလဲဒေဇောတာနေဟာအဲ့ဒါဆိုရင်ပฏิပက္ခဖြစ်နေနေရမှာဆံကျင်ဖက်ဖြစ်တဲ့ပฏิပက္ခနှစ်ခုဖြစ်တဲ့နေရာမှာငြိမ်ရလားဟဲ့ငြိမ်ရပါဘူးငြိမ်ရမှုဆိုရင်တစ်ဖက်ကအားပါနေတယ်တစ်ဖက်ကဆုံးယုံနေတယ်ဆိုရင် ဘာဖြစ်တယ်တစ်ဖက်ကအာတာတစ်ဖက်ကအာနေနေအာနာအာတာအာနေလို့နှစ်ခုဖြစ်တဲ့အခါမှာအကျိုးတရားဆိုတဲ့ရလကအမြတ်ပြည်ပြည်နဲ့ထွက်เสียအောင်ဒါကြောင့်ဒီပြည်ပြည်နဲ့ပါလေလဲ
ဟုတ်လားလေညော့လားလေနော်ညော့ရေးပြီးတော့အဲ့လိုနဲ့ဦးလာတယ်ဦးပြီးတော့ဒီနေ့ကျတော့နာအောင်မယ်ဒီနေ့ကျတော့သေးပါလေအောင်မယ်အဲ့လိုနဲ့ဘောအများစွာတန်ခရာမှာတန်ခရာကြီးမှာမွေးလိုက်ဦးလိုက်နားလိုက်သေးလိုက်မွေးလိုက်ဦးလိုက်နားလိုက်သေးလိုက်စုံစမ်းမထင်းနဲ့တန်ခရာတခွင်ကြီးနဲ့မှာ ที่สิ่งนี้ที่บิดาเปลี่ยนนี้ได้ดีทาเลยอ่ะไอ้อย่างนี้อ่ะจะทําไม่ออกหรอกสังเกตแค่นักขุปฏิบัติขัดพี่อ่ะตะนี้ไปแล้วมาลุษณะบลุษณะทีนาโลกอมีมีเดสีนี่ลูกโลกอ่ะฮล่ะอะลุหอกเปลี่ยนเดสีนี่ได้อาคาอสงตะนี้กုံซุงว่าได้อาคาจะจ๋อ ဘဝတစ်ခုကုန်ပြီးတော့ပြီးရောလားမပြီးသေးဘူးနောက်ထပ်အတိတ်တစ်ဖန်ပြန်ပြီးတော့စဖို့အချိန်နေရှိသေးတယ်အတိတ်ကံပြန်ပြီးတော့စဖို့အချိန်နေရှိသေးတယ်လေထမ်းပါတတ်တဘဝရဲ့တတ်ဒီကအပြီးတင်ချုပ်နှင်းသွားတာမဟုတ်ဘူးဘာလဲကြလဲကြလဲဘာလဲကြလဲကြလဲနဲ့ တောင်တူးဆက်ပြီးတော့ဖြစ်ပြနေတဲ့တဘာဝတမတဘောထဲကနေတတ္တတိဆိုတာကြားရှိခဲ့တယ်အဲ့ဒီတတ္တတိတွေကြားရှိနေတဲ့အတွက်ကြောင့်အဲ့ဒီတတ္တတိကနေပြီးတော့အပြည့်ထဲကနေဆင်းဆက်နေတဲ့ဆင်းဆက်နေတဲ့ဆွမ်းအားရှိတဲ့တတ္တတိအဲ့ဒီတတ္တအနုတ္တယတာဘာတပါလဲ ဒီဘီဘီဒါလာဘွားအတိတ်တဟံထပ်ပြန်သေးတာလားမနုံထပ်ဖြစ်နေရတာလေအနုဒိယတတ်ရှိနေလို့ဟာတတ်ရှိနေတာနော်ပြန်ရရှိပါဟာအနုဒိယတတ်ရှိနေတယ်အဲ့ဒီအနုဒိယတတ်ကနေပြီးတော့အတိတ်တဟံပြန်ပြီးဖြစ်ပေါ်စေတယ်မျိုးစေ့တဘောမျိုးပေါ်ပြန်မှန်ပါပါမျိုးစေ့တဘောမျိုးမျိုးစေ့ကနေကြီးပေါ်မှာကြတယ်ဆိုရင် အပင်ပေါ့အညောင်းထွက်လာဘူးလားမှန်ပါပါဘူးဒီကြီးပေါ်မှာကြတယ်ဆိုတာအပင်ပေါ့အညောင်းထွက်လာတယ်လို့ဒီအနုဒိယဒတ်ဆိုတဲ့အဲ့ဒီဟာတတိလို့ပြောလို့ရှင်းတယ်နော်တတိအနုဒိယကတတိဒီကြားနာမရတယ်တရားကနင်တို့ကသမာဓိရှိပြီ မာရီရှင်ကြီးဆိုတော့ဒီလိုဟောမှာကတိကတ္တစဉ်းစားစရာကြာမှာအဲ့ဒါမှန်တယ်ခဏမြေတရားဖြုတ်ပြီးစဉ်းစားစရာလေးကြာမှာတရားကနာတာရတာရှိတယ်။နာပြီးနာပြီးစဉ်းစားစရာမကြာမဲနဲ့ဒီတိုင်းပြီးသွားရင်တော့အဲ့ဒီတရားကပြီးပြီးရောပဲဘာသမာဓိပညာတွေလည်းဖြစ်စရာအကြောင်းရှိဘူး။ဒါကြောင့်ဒီနေရာမှာကတိကတ္တစဉ်းစားမှာပေါ်တဲ့အရာတွေအများကြီးပြောနေတာ လေ့ကျင့်ရတဲ့တရားဘာလဲလေ့ကျင့်တာကဒီလိုတရားကတိကတ္တနာတယ်ဆိုတာစဉ်းစားမှုဒိဋ္ဌိမှုစူးစမ်းမှုစီစစ်မှုလေ့လာမှုသုံးတာမှုအဲ့ဒီအရာပါလေ့ကျင့်မှုရအောင်လို့ဘုန်းကြီးကမြတ်ွက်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 တွေထားခဲ့တာအဲ့ဒီမြတ်ွက်တွေဉာဏ်ရှိကြွက်ကိုခေါ်ထုတ်လို့ရတယ်အစလေးပဲခေါ်ဖို့တော့ပြခဲ့တာ ပြီးမြတ်ထားခဲ့တာ။တန်တိကြည့်ကြည့်လေဒီတရားတခဏနောက်တခဏတခဏနဲ့တခဏနဲ့တခဏနဲ့မတူဘူး။အလုံးမတူတာလေဒီမြုပ်ွက်တယ်ပထမတခဏကမသိတယ်လို့သိတယ်လို့ပဲ။ဒီတရားတစ်ပုံတည်းနောက်တခဏနဲ့နည်းနည်းသိတယ်လို့ပဲ။နောက်တခဏလုံးနိုင်ရင်ဟာသိလာတယ်။အော်အေးအာအေးဒါဆိုလို့တကူအဲ့ဒီအချိန်ကကြတော့ဒီဘုန်းကြီးတရားမှနာလို့ရတယ်လို့သက်သွားတယ်။ဂျန်နဲ့ဟာပေါ်တော့ပေါ်ဖြစ်သွားတယ်။ အခုစဉ်းစားစရာမပါလို့လေအခုစဉ်းစားစရာလေးတွေအခုဘာကိုပြောနေတာလဲလောကဘာကိုပြောနေတာလဲလောကဆိုတာလောကနာဘလောကနာတင်တာလောကအမျိုးမျိုးဖောက်ပြန်ကြောင်းလဲနေလို့ဘာလို့ခေါ်လောကဘိဒ္ဓမှာရှိတဲ့လောကတည်းမြူနဲ့ဒုက္ခနာလောကကိုလဲယူနေတယ်တကယ်ယူစားဘိဒ္ဓလောကကိုပြောမယ်ဆိုရင်ကျယ်သလောက်ပဲကျယ်သလောက်အကျိုးမရှိတာဖြစ်လို့ဒုက္ခနာလောကပဲပြောကြပါစို့ ခန္ဓာလောကဆိုဘောအဆက်ခံသံသနာမှာတို့ပဋိသန္ဓေနေလိုက်ငွေလိုက်ဖူးလိုက်နာလိုက်သေးလိုက်နောက်ထပ်တစ်ပါးသေပြီးပြီးရောလားထပ်ပြီးပဋိသန္ဓေနေသေးလား
Beri dandi, tak ni ada ni, no? Ini beri, beri beri ada lah. Kalau beri dandi, tak ni ada le sudah kah. Le si do, beri dandi ni le sudah. Ini nyusi tak tak di dek. Do de dek kami beri papsir ke de le sudah kah. Tuwa ni, ini. Aku tua ding, lading, lau ding, geng ding, sanya ding do. Aku geng sa, mana ni ha? Sebab le balok kan, kau ni lau web tu je, makan ni lau web tu je. Hari. Beri dandi music gugus kita, apa sih dah ni? Beri dandi music gugus kita, sudah ya jadu. Era ka, mana tak di, mana? Aku jauh dari jauh bi ini dah mau nak tak di jangke deh. Jauh bi biol dah mau nak tak di jangke deh. Jauh bi tak di jangke deh. Jauh bi sejak tu kopi ini tak di jangke deh. Edlu tak di jangke. Ayat tadi ni jangka dia ni tamak, jangka dia tadi ka balas tu. Oh, tadi ni jangka dia ni tamak. Ini tadi ni bagu kisah tu le, musim kisah, baju sih le. Tadi yang ada ni apa ni? Aswes sudah kita, baju dah le. Ha, ni apa ni? Ini dua leh, aswes kita boh. Lau lewe dekhu dekho taka lau ni. Eh, lau ni le, sehse se da po. Ya, lau ngue lupo, no? Hey, abyo le taka abyo ni me, ba nya ho, lau ka te ma, diyo ne, eri, budi beka naku, bongsa po ye, khana abyo ni le, so, tu lewe bapse da mo le. Sehse se da po. Eri, eswe ni bapse da le, tati. Eswe ni bapse da le. Eh. Era so ye, swe lo tadi gupse sida, ini naku, nale, no? Biobi wa le sude ni itaga erima ha. Petuma biobi, mabi wau, swe jangkita me. Biobi in diyo ne yogi meji wa lalu aku balau da le, yogi diyo ne budi jaga biyo jada, diya ta te no, doi mabo la ula. Mabo ula bo la lahi. Aso jaga biyo ne yoni mabo. คนนี้แม่งพังมีดอยู่ที่ละพี่ถ้าพี่ได้ยาดีดีเดนิบีอ๋อแล้วดีเดบอลละพอเรื่องนั้นจะชั่งละเสียเสียตัดละเสียเสียตัวเองอ่ะฮอร์รี่มีเดียได้สุดเลยอันนี้ตัดดีกูเชื่อสิดาพี่มีเสียเสียเลยเสียเนี่ยมีเดียได้ดูดูท่าบ่หรอพี่เสียเสียเลยอันนี้เสียที่มีนี่ตัดตัดดี เราบีเสวยเสร็จเสวยตัดตัดดีนาวิโรยจังสิบีเสวยเสวยเอเสวยดีเป็นยังตัดดีจังนะเนาะที่เราเอริมาตัดตัดดีบอกว่าปฏิทินเดียวสุขุมเชื่อสิ่งใดเอเสวยลอยเสวยเดียร์ตัดตัดดีภาษาดีเลยนะ ตัดดีดอกเหรอตัดดีดอกอันนู้นเดียตัดดีอันนี้อันนี้เดียตัดกับบางคนเชื่อสิ่งนั้นเลยปฏิทินนี้เด็กเชื่อสิ่งนั้นบางคนเชื่อสิ่งนั้นเลยถ้าเราเชื่อบีบีเอาละเหตุทำมาโมโลตัดดีจังเหตุละเอริตัดดีกับตีตัวเนี่ยเฉยมาแต่โน่นนี่เนี่ยเด็กหลงโยงเหมือนเด็กจะทำมาบ้านเนาะคุณเราเกี่ยวกับดูดีนี่นะนี่เด็กจะทำมาบ้านเนี่ยทอดยามเนาะคุณเรียนนี่ได้เลยเด็กจะทำมาบ้านเนี่ยทำกิม ทั้งเมื่อลูกโยนเด็กขาดจะโดนดุนยาเต็งมือยุ่งที่ชิงกันไม่ได้จำโนบันเนี่ยทอดจำมาโอ้เอเอโอเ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 
a Honda Chosung Dare Chenma, a did the cool side you never want. A Honda Chosung Dare Kama, a did the cool side you. Badabale, media data. E media data is in the day, Kalabana, one of one, don't know quite. My hour. No? And your E, a yadi go. A media data, she needed a dead. What the cool, a song. So we don't
พระองค์เนี่ยตบยินดีดาญาณเนี่ยนำมาบินดูได้พุ่นนี้ยอดจะฟังมาบอกตะเกียบจังเลยพระองค์เนี่ยตบยินดีดาดูเดียวเนี่ยนอจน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 น
ဘုရားရှင်ကသူလျှောက်လိုက်ပုံကဘယ်လိုလျှောက်လဲဘုရားတော်ဆောင်တကုတ်ကုန်နဲ့ပြီးဆုံးတော်မူသောမြတ်စွာဘုရားလောကကြီးကိုချီချီလျှောက်ပြီးအဆုံးရောက်အောင်သွားနိုင်သွားလို့ရောက်ပါသလားဘုရားဒီလိုလျှောက်တာနော်မှန်ပါဗျာချီချီလျှောက်ပြီးလောကအဆုံးရောက်အောင်သွားလို့ရပါသလားတဲ့ ไอ้ตะหลุตั้วนี้เนี่ยโลกเอาอสงยอดเนี่ยดลาดิโลไม่ได้เนาะพุทธะพระองค์เนี่ยนี่ปิรมาบ่มีสิตะเลยอีหลุมีเนี่ยตั้วฉีเหลนเนี่ยไม่เปล่าเนี่ยกาเนี่ยสังเกณฑ์เนี่ยตั้วเลยทุลาจีเนี่ยตั้วเลยกาเนี่ยยะถาเนี่ยเต็มบ่เนี่ยเลยจีเนี่ยอาฆาตะยีเนี่ย ตรงใจเนี่ยเราโลกที่กูที่ที่ลีเนี่ยก็ไม่ยอมไหนดูพระพุทธเจ้าเนี่ยไม่ไปหรอกทีแรกอ่ะโหดิตะนะท่องคําไม่ตรงมันไม่ได้นะสอพะมันไม่ได้มันไม่ได้ตรีโยกูเรียนเนี่ยฮู้บวชทุกข์มาสติผิดเกิดผู้เลย ဘာဖြစ်ခဲ့ဘူးလဲ။ယူယူရတဲ့မဟုတ်ဘူးစံအပင်ရင်တကူတွေနဲ့ပြည့်စုံနေတဲ့ဖြစ်ခဲ့ဘူးလေ။စံအပင်ရင်တကူနဲ့ပြည့်စုံနေရတိကတော့ယတိငင်ငယ်လေးနဲ့စံအပင်နဲ့ရတာတော့။ပင်ရရတာဖြစ်တဲ့အတွက်ကြောင့်သူလျှောက်နေတာ။သူတွားနှုံးကဘလောက်များမလဲဆိုတဲ့အခါနောက်ကများလိုက်ဒီမမြင်တဲ့စัจ ခုနဲ့ဆက်ကြဝလာတစ်ခုတို့ကတရက်တရက်ပဲသွားတာသွားဘလောက်များလဲဆိုတာဆက်ကြဝလာတစ်ခုဆက်ကြဝလာတစ်ခုဆိုတရက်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 ပဲသွားတာဘလောက်များလဲဟုတ်များနေလိုက်ပြတ်တာတော့မှသူသွားနေမမြင်ပါဘူးဆိုမှတော့ဘလောက်များလဲသာထမ်းပိန်နေများလာပြီးတော့ဒီထမ်းနေများပြတ်ဆိုရှစ်လူပဲမြင်ရရတယ်များပြတ်တယ်လို့နော်လူရဲ့လူမမြင်ရဘူးရှစ်ခနဲ့ပဲမြင်ရတယ်ရက်ခနဲ့ပဲမြင်ရတယ်ဘောက ชิคเนโรมงยะเนโรยะเคเนโรมียะเดบอกว่าชิคเนโรมงยะเคเนโรยะแต่นั้นสิเดกาลามาตูชิดาชิดาด้วยจังไอ้ตะหลุตั้วเนี่ยนุ่งอ่ะอนิจตยาลงลงตั้วกันน่ะเซนดาจิตูบลาตั้วไปเลยสนุ ဒီရက်ကိုအဲ့ချင်းရဲ့စားချင်းရဲ့ချိပတ်ပေးပေါ်တဲ့အချင်းရဲ့အဲ့ဒီကလွှဲလို့တသွားတသွားနေတာပါဝရှာတယ်လောကဆုံးရအောင်ရှာပါရှာတယ်လောကဆုံးရအောင်အဲ့လောကအဆုံးကိုသူမတွေ့ခဲ့ဘူးသူ့အသက်တည်သွားတဲ့အနှစ်တရာပြည့်ပြီးတည်သွားတယ်ဒါပေမဲ့လောကအဆုံးကိုသူမတွေ့ခဲ့ဘူးဒါကြောင့်မလို့ လောကအဆုံးသူအဲ့လိုနီးနဲ့တကယ်ရှာကြည့်တဲ့နတ်သားရှိတယ်ဗျာလောကထဲမှာနော်ဒါကြောင့်မလို့အဲ့လိုနီးနဲ့ဆုံးအောင်သွားလို့မရဘူးဘုရားဘုရားရှင်ကနေပြီးတော့မှမင်းတို့မလားအဲ့လိုနီးနဲ့ဆုံးအောင်သွားလို့မရဘူးအဲ့လိုနီးနဲ့ဘယ်သူမှမဆုံးနိုင်ဘူးအဆုံးရောက်တဲ့နီးမဟုတ်ဘူးအဲ့ဒီနီးကအဲ့လိုပြောတာနော် ချင်းလေးရနေသွားတယ်မြေလောကဆုံးပြောက်ဘူးတဲ့လောကအဆုံးကိုမရောက်တော့တွားချင်းဒီဒုက္ခပဲတော့မဆုံးဘူးတဲ့စကားမလုံးနော်လောကဆုံးအောင်မသွားနိုင်ရင်ဒုက္ခမဆုံးဘူးတဲ့ဟေးလောကဆုံးအောင်တွားချင်းနေဆိုရင်ဒုက္ခဆုံးအောင်လို့ အဲ့တော့လောကကြီးဘုရားဘုရားရှင်ကနေပြီလောကရဲ့အဆုံးလောကဆိုတာကိုလည်းသိရမယ်လောကဖြစ်ကြောင်းကိုလည်းသိရမယ်လောကချုပ်ရကိုလည်းသိရမယ်လောကချုပ်ရချုပ်ကြောင်းအချင်းကိုလည်းသိရမယ်အဲ့ဒါကတခြားမဟုတ်လောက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 လို့ပြောနေတဲ့ဟာဘာဟိတ္တလောကကိုဘုရားရှင်မြည်နူးဟောဒီခန္ဓာလောကဘုရားရှင်ဟောတဲ့အတိုင်းကိုဟောကြပါစို့တခြားလားခန္ဓာလောကလား ဖယားကအပြင်ကိုဦးစားပေးတာမဟုတ်ဘူးအတွင်းကိုဦးစားပေးတာဒီတလောင်မြလောက်ရှိတဲ့ဒီခန္ဓာဒီပင်လေ
Yoga be. Loka so da mani ne saka funi yoga mi no. Hey, se cha wala ka ba loka i teaching ne switchi. Kanda uti on no. Mani ne saka mani yoga mi Kanda uti on no. Se cha wala ka ba loka i along di bida chete. Palulu. Eto lo gyo ada lezo. Ka ba se cha wala ka ba loka ma shi ne ji ni doton. Tadawari alonge ma shire ya alonge dikanare ma alon shibilu diyo bibi no kacho abhi loka iyo tue shama la kanda loka re shama paya hore dide na ne aku kaibu nyonde kaji mimi meza puni dioda kaile ula tame dauji dioda don moho uno tame me ato lokson pang miyayin no atise di lai loka iyo Paita loka ule nane la re, esa ta loka ule nane la. Tata loka oba ta loka dengara loka u du paya lo kutti mudibi me yaisami la re. Loka ne kanda wa kanda loka yu di le yi. Ho, abdi loka yi a bulu shi de su da. Kung kamangu, ya de, shi se ya ki nondi kamangu ya. Pungji ga abengi le yalo hora la, yaisami le yoda la. Ha, bao jiri di. Kana uji hidi, sila biola. Loka uji shi, mbudu lila, kana uji. Kaya isi na biole edima. Loka asongo mwayo mwene lebe doka asongo luna paya mwho mwde. Loka asongo yotine doka asongo yonlego. Eda ma loka asongo. Kase edima, di loka loka sila bale di kana dibine. Loka, bale. Kanda di bilin, loka, oh. Loka u diya me lo buddha vyaishin hora. Loka u le diya me, loka chichong le diya me, loka choya u le diya me, loka ya choya chochong u le diya. Hey, rohi dada nata, hori secha wala gaba loka yu, lai shamini ne. Hori dala miya lo, shire kanda di bilin, loka le. Ini dalam ni lau si dia kena dibeli loka ye si jong le di mana si dia ni loka ye si jong ni le di mana si kena ni hey nanti kuah balas loka ye cok ya le de di kena masih loka ye cok ya cok cok je le di mana di kena masih Tapi loka itu, abdi loka itu lagi lah malah dama molo di kanda umi onjiam. Kanda di mana balik? Loka no, isada loka boko. Loka ye? Hey, isada loka aku bati onjiam le, dokati onjiam itu juga no. Tidak loka asalnya cina suci, kanda loka bu bibi dini bion lo, cina cina cina, padahal kanda loka bu bibi dini bion lo, kanda loka lo joni dia ni tadi mah kanda di nemusi, tamudi kanda ye paramata kanda ye, padahal tamudi, eh tamudi. Tumuri kanda ne badde lodo bhaare le ase yinke akka onthe taha tantan bonghaan na me aje yon si de lo yusa thade ane thade ya ira ka tumuri no ira ka atu yon le samu kanda ma le nyo kweta no atu yon le sami de kanda ira ka soso na roma biyotulu swe pshizi de eri kanda wu swe ka de pa pshizi de le sura Tata didi ku pisiri. Era chong tandara ka malung na inde kanda. Era kashulu mayabu. Chong jono dinya kanda pokwa. Pa kanda lehi. Dinya kanda u shulu mayabu. Kanda di detala loka la. Loka ka tretine sin. Pa di ono. Kanda u di ono. Pa di ono. Kanda di banyu yoshi. Nemuasi, tiada kanda ye, para makan, bahkan ane bahkan ane. Hey, tiada kanda ro sugesi, pasi sih dale, esui,
ှစ်စီဘာဖြစ်စီတလဲအစွဲဒီဘာကုန်ရှစ်စီတလဲဆိုအမှုတရားတကုန်ရှစ်စီဘာကုန်ရှစ်စီလဲNot at the pan, Sasa no Brina new, Pisid, Eras, Ona de Pabisid, eh? A Johnny let that dear Kanek Kajado Bachelet, Nubia, Daddy, Daddy, Chinia, Chiha, Sweetam, ESL, eh, Pago, TV, Sweden, Pina, Panda, TV, Sweden. Do you like him? Now, Zabila.လူလည်းပဲဝေးပြီးလည်းပါတယ်ဖေဝေးပြီးလည်းပါတယ်ဖေဝေးပြီးလည်းပါတယ်ဖေသဘောပေါက်တာမဟုတ်ပါဖေတောင်းရင်အဲ့ဒါဆိုရင်ဒီတေကနေပြီးသံဃာကအပြုတည်လွတ်ခြင်းနဲ့လောကနဲ့အဆုံးရောက်ခြင်းနဲ့ဆိုရင်ဘာလို့အမှလဲလို့မေးပါခန္ဓာတိအောင်တော့ဗာရမခရခန္ဓာပရမတခန္ဓာဝတိအောင်တော့ပြောစမ်းယူပရမတခန္ဓာဝတိအောင်တော့မယ်ပရမတခန္ဓာကိုတိရဲ့ညာနဲ့မှအစွဲဆုံးလို့ရမယ်အစွဲဖြုတ်လို့ရမှအနုတ္တိယတာကိုခြေချလို့ရမယ်အနုတ္တိယတာတည်ပြည့်ဆိုကမှနောက်ထပ်တစ်ပတ်ဆက်ဆက်လို့ရပါသည်ပါတိတဲ့ညာခန္ဓာတိတဲ့ညာပြန်ခန္ဓာတိတဲ့ညာခန္ဓာကိုဒီစေတလာပရမတ္တခန္ဓာကိုဒီတလာခပရမခန္ဓာနဲ့ဒီညာခန္ဓာနှမျိုးခွဲတော့ပရမတ္တခန္ဓာဆိုတာဘာကုန်ဖြစ်စီလဲပရမခန္ဓာကိုဆိုရင်အစဲဖြစ်စီဟုတ်ဆုံးရုံးရဲ့လောမတိုင်းအဲ့ဒီလောမတိုင်းခုကြီးကျင်းနာပရမခန္ဓာကိုကြည့်ရင်ဘာဖြစ်စေတယ်မင်းကြီးပြောကောင်းတယ်ကွာပညာခန္ဓာလက်ထက်ကောင်းပြီကွာပညာခန္ဓာကိုကြည့်တစ်ဆင်းဖြစ်စေတယ်ပရမခန္ဓာကိုကြည့်ဉာဏ်ဖြစ်စေတယ်တစ်ဆင်းပြောင်းစေတယ်ဘောနော်ပညာခန္ဓာကိုကြည့်ရင်အစွမ်းဖြစ်စေတယ်ဟာပရမခန္ဓာကိုကြည့်ရင်အစွမ်းပြောင်းစေတယ်ဟာဒါဆိုရင်အမှုတရားတက်ကြည့်လို့ဆိုတခြားလောက်ရမှာလားဓမ္မမဟုတ်လို့အစွမ်းဖြုတ်ရမှာလားအစွမ်းဖြုတ်ရင်ပညာခန္ဓာရှုရမှာလားပရမခန္ဓာရှုရမှာလားပရမခန္ဓာမှန်သမျှဟာပညာခန္ဓာရဲ့နောက်ကွယ်မှာရှိနေတယ်ဘယ်နဲ့နောက်ကွယ်မှာပညာခန္ဓာကိုဖိပောက်ပြီးတော့မှပရမခန္ဓာကိုညာရောက်သွားမှာပေါ့ပညာခန္ဓာကိုဖိပောက်ဖို့ဆိုတာဒီပညာကဘယ်လိုရှိနေသလဲဒီညာမှာဗန္ဒနာပညာသမုဟာပညာဗန္ဒတိပညာနောက်ပြီးတော့အာရမဘာလို့ပညာဒီလိုမျိုးရှိတော့ပညာကဒီမှာသန္ဒနာဒိညာသမုဟာဒိညာသန္ဒတိဒိညာနာမဒိညာအဲ့ဒါတို့ပြောင်းပြန်စကလုံးပြန်ပေါင်းကြည့်မယ်နော်အဲ့ဒီဒိညာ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 ဆိုတဲ့စကလုံးရဲ့အနေထားတည်းမှာတို့ကနာဒီလိုသုံးဘယ်လိုသုံးမလဲကနာဒိညာနဲ့စကလုံးချင်းဖြစ်လေဖြစ်လိုက်တာပေါ့ကွာကနာနဲ့ဒိညာဒီသဘောချင်းတူတယ်နော်ဒါကြောင့်ကနာလို့တောင်းပါဘယ်လိုတောင်းမလဲကနာဆိုတာအစိမ့်အဖဲတစ်ခုသေးလို့အသင်တဲ့အရာကနာအဲ့ဒီကနာဒီတန်တနာကနာသမုဟာကနာဒေသကနာအာရမဏကနာတကယ်ဆိုရင်ဘုံဒီဘုံနဲ့မိတ်သွားလို့ပြန်ဖူလာကြဖူလာလုံးဝမမီလာတဲ့ဒါရိုက်မမီလာမမီဒါရိုက်ဘလာဘူးတော့ဆိုစီသာသာအကုန်ပြည်တော်ရည်စားတော့ခုတတိတော်မမီဘုန်းကြီးပြောတဲ့ဗရမရဲ့ဒီကနာလက်ခံလို့ရှိပြောတယ်အခုတတိလည်းမမီဘာလို့
mamira e sinza ama ku ha jado mamire da jado mamiru ba lo ba le da sinza ama sinza ama ta kangu makono makone hasen suebi mamira hola ba makona le ta Do a single contact, do a man do looking in a book.
any attention that may be, then now we need a man king, then need that that may be, a sort of a bit of media that they are, not what I'm going to say, and look at me down. The Mabola. It is a number of thunder, a pair thunder, a man, blazing, who a pair man thunder, a pair using the chase of Muslim, but look at the lays, like a kanda, a saint, too. Do you wear on true fair that book? Do you wear on true fair bit of a decent deal on your woman, no? These are the Huna Josson, you should know. Josson, you just want to read them, quit a man, sweet. Josson, you just want to quit a man, so, oh, oh, Joe Posset. กางคอดละกางละกางละเอนี่ก็ตะบิลูกอะนาติงยามลุนนะมามิงเอ้ยกางเนี่ยพอพอบิดอเนี่ยพอตะบอบิดอตะบอบิดอพอโหโหโหลีนยามจําจิบละบ่เลยยาจิพอบิดอตะเนี่ยแค่แค่ๆๆๆๆๆเนาะกูรู้สงสัยบ่ต้องสิโลบูมคนนี้สิโหโหโหเยสินเนี่ยมีนี่จอยน์เลยครับ นี่นี่จอยน์ออกมาปฏิบัติขัดขึ้นแล้วปฏิบัติขัดขึ้นมาโอ้อะไรมาพูดได้ครับปฏิบัติขัดขึ้นนี่จอยน์คันนี้สิโอ้จอสอนดีกว่าตัวนะฮะแล้วเดี๋ยวเว็บบอกเอ้าสอนดีกว่าเสร็จๆมาบอกว่าจอสอนสุดเลยบุญนะไม่ใช่หรอกบอกจอต้องมีที่กูมีเดรี่ที่กูมีแจ็คแล้วกูเอ็นดูเว็บบอกเนาะที่ขนาดกูเล็บอะไรลงกันแม่พอบอก คุณลูกก็มาบ่าวินิทเลยที่เดะนะที่เดะที่เดะลงนี่ล่ะบาลงเลยกันเนี่ยพอเนี่ยกันเนี่ยพอเนี่ยเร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 เ
ผู้นี้เดี๋ยวจะรอผู้นี้ดูชื่อเดินเดียวเนาะเดี๋ยวผมเนี่ยจะรอเดี๋ยวมีสิ่งมีสิ่งมองหน้ามองชื่อเดียวที่เป็นที่เป็นในขณะผมมองมองจะจะเปลี่ยนแล้วจะอะไรบ้างเลยจ้ะมองหลังชื่อละไม่อยากชื่อหลังชื่อละขณะผมสุดแต่ตัดต้องชื่อละที่สำคัญเก็บทับเล็กชิ้นเสียงพิองชื่อละดูคุณพระกูมองไม่อยากชื่อลูกชิ้น龙王庙前路，但老其实也讲的看到，后面这道某些讲的某，就是也不讲的看到一路进了，完了后面就是也讲说不就来，看到没？喏，看到个路上的，你的心里那边就是你的，上上面的老君面的，年纪他都来讲的也蛮好，湖南跑遍的那些些面面，这个来湖南对的那叫。 我怎么没有啦？有啦，内线里的啦。内线里的他不是的，他过，把那把内线里的，有呢，那把那把嘞。哎，内线里的他不是的，是地拉比说的，看着了，就发路没也不顺，拐弯，拐弯，路修嘛嘞？拐弯靠不来的，今年要到修，你别动。 那比这个大的为标准的嘛，喏。那看那比比那他也没些路的，跟咱们说，一直是好路呀。老爸把路来了，今天没啥的，哎呀，一级的嘛，底下领导他们，空气修了的，帮上标标。哎呀，皮鞭的那比，今天要叫妈妈奶奶的，没那比是，不是修啊么嘞，倒卡，哎。 俺路修黑伢了，没俺路修黑伢了。怕路没我修黑伢那来说的，看，说说那东西不要的。来，都快要你的，要你的，要你的说，俺水西路都快要大的，买西路都快要的。他说俺水里不少买的都快要这的，当着俺妈来，路边大路皮皮。 我没有见过这些的包，但是你帮着他们搞了，比如说他们来多卡的，比如说来多卡的，多那卡的，五百一十的，没七千的，五十的，共起来的，给你算算个结局了的，给你收结果，搞那平民收结果的，你算算的，算算个都，全部都说都卡数嘛掉了，就是因为。 啊，苦难我受得了，辛苦受得了，要没事的嘞，那干么长我背的呢？要苦受一把，努把的呢？哎呀，努把的，那努把的哪来？哎呀，努把的那说的，才受得了，有点我受得了，有点个，哎呦，快受啊嘛了，苦比点受啊嘛，这苦的才来，谢谢来，谢谢受了，今天嘛，得，难喏。 哎，这不是狐狸啊，要点点，我听你老百姓的呢。哎，你他厉害，他吃了皮鞭了。啊，啥个皮鞭？数一数一，那把皮拉来是吧？都卡，都卡，说的皮鞭干彪悍的了，娘啊，彪悍的了。哎，那哪里啊？没，皮鞭干彪悍的，毛骨大大大大的，大的，大的没，娘啊，彪悍的。 好，第七遍的病例都看得不？都看出来的恰恰有病了，一批病都不要了。但是一批清洁清洗的都看嘛，病卡了，都看，别什么了？一批清洗的都看嘛，病卡了都看，拍下线一批病卡了都看不录起嘛，都看的都没事吧的，都看。 เป็นข่าวเหรอดอกข่าวีบรีนามาดอกข่าวอีเอ็ดลูดูนิชิดอกข่าวดอกข่าวสุดาดาวชูนี่เนี่ยดอกข่าวทัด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 
ไอ้ไอ้ดุขะตัสสุโลดไปบ่ไม่สิเดี๋ยวไอ้อเปาะเลโกเมียนจิบาเมียนจิ
lo down le ye atte ye soma asisi de ke sai ma he ta ka dia ta ta la yi ba lo wa ma le sai ni ni so sai te lo yo pop down lo pin ta na ke sai ma ta ga ro de ki lo yu su da pop down da de tbo be si de na da de tbo mu si u ta da de ke da de su da de tbo mu si u ไล่นานะไอ้ตีนหาไล่นานะตีนหาไว้มาละบ้าไล่นานะเอ้อหอบิจิทีนี่เนาะงานาเนี่ยลุ้นหลุดทาละอ๋อใต้ฉิเนี่ยตัดทาละตะเดียวยกสุดะม่อมๆไม่ยอมไม่ฉิเดตะเดียวมันไม่ดีเอ้อหลุดไว้ขาทาเปตะเดียวมูยิงน่ะยอยๆม่อมๆพิ้นๆไม่ฉิเดยกมาพ่อเปียนนี่เดตะบ้อไว้ฉิมาบ่อะกูอ่ะไก่เดสู้เดอ้อเดปูเวโอ้มะคําไม่อ่ะเนี่ยตะชาละยกปีนโล ตัวเสกตีนโลยอมพอจะมุ่งทางนั้นล่ะเอ้อนั่นแหละดาบดีเสกเสกอ่ะบลูโน่เลยสิตีนนี่แหละเสกดีไล่แลหมู่ตะคู่เนี่ยอาชีพอยู่ทางนั้นบาไล่มาแล้วตีนนี่แหละเสกอ่ะมีมีอย่างพูดว่ามีมีอย่างว่าไว้มาล่ะว่าวีนี้แลซะไล่ไปไอ้ตัวเสกอ่ะเลยไว้มาล่ะว่าแลซะไล่ได้ไอ้คาจะตู้ตั้มมาดาบ้างเนาะมาตีนไม่สู้หิ มาเพียงคงนี้นะอ๋อฮะนะอิสราเอลจะลาดินได้ทีละเพียงคงนี้สุดาจะลาดินยาละได้ทีเนี่ยเนี่ยก็ชอบเสร็จค่ะครับไอ้เช่นจะโดนนานาอีกโหนาเรนาเรซะชุนดูนาละบ่ดอกขาย่อเนี่ยบาสุดอกขาดอกขาซะชุนดูดอกขาย่อละบ่ไอ้เช่นไส้กูนี่เหมี่ยวช่อชาไส้ช่อชาปีเนี่ยคาจะโดนดักงะขันดาบ่รู้ ชอบกันนะเสร็จแล้วใช่ครับลงทีมูลิเตียมาเนาะไอ้เช่นกันจะดิพี่ๆเสื้อชอบชาดีเนี่ยดูแล้วก็ดิพี่ๆย่อจ้าย่อจ้าไปพิ้นๆๆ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 
ดีนี่มันเนี่ยตายโยมลุงลาเลยตายไม่ตายโยอาสาบีบีซ่าอยู่เนี่ยตนายยอมคอยเลยเลยสงสัยห้อยเลยอีซี่ที่เดิมเนาะนอกจากเนี่ยเสียชีวิตเนาะกูว่าชีวิตอยู่ดังบีเลยมึงจะอยู่ในตัวมันเนาะฮัลโหลที่มันเช่นมาเอลูสุดาการดูตัวมันเนาะที่มันขึ้นมาก็เส้นแค่กองเทตระบังดังดังเอลี่ชูเขยชูเขยพ่ออี้พาลูกเลี้ยงอยู่กูว่า การเนี่ยพอตาพูดลูกการเนี่ยจะส่งกูเอาพอบีจันตุบีเคลื่อนลูกขนาดเลวแบบนี้กูรู้เลยทีเจ้าแบบนี้กูรู้เลยเนี่ยอันนี้ใส่เครื่องลูกแมวเนี่ยอะไรอีกเรื่องหนึ่งว่าบอกตัวนี้นอนเล่นไม่ถูกใจมันนะการเนี่ยพอจะมาสู้ลูกเอาละเส้นแข็งที่กูเอาไปคุยเอาเนาะ ถ้าเป็นวันนี้เลยโลกาโซมยาลังจงสามยาเยอะแยะหมดโลกาลูกยูระดีโลกาอุทัศน์มาละดีโลกาอุละขันดาโลกาเนาะโลกาสุดาเดชาวยูระละดีขันดาอีโยระละตะลามยาลาวสิเจดีขันดาดีเวโลกาตะลามยาลาวสิเจดีขันดาดีเทนนาเวโลกาเยทียาฮะ ถ้าเราไม่เล่าสิ่งใดขนาดเด็กนี่ก็ร้องไห้เช่าอย่างหาเดียวถ้าเราไม่เล่าสิ่งใดขนาดเด็กก็ร้องอย่างร้องไห้เช่าอย่างเช่าจังร้องไห้เช่าอย่างเช่าจังมาอีกทีเดียวบอกร้องไห้เช่าอย่างเช่าจังสุดท้ายเมกาเดชะเพราะฉะนั้นเมกาเดชะสุดท้ายจะชาลาดีด่าละเหตุถ้าเกิดชาลาดีเสียดีจวนนี่ด่าละดีเสียกันขันดาดีด่ากันเนี่ย เอริคันดาวจีนีคันดาดีเดชาลล็อกกันแล้วเราส่งบันทึกตัวนี้เนี่ยนี่ค่ะเนี่ยเราบ่าวจีนีตัวนี้คันดาจีคันดาจีเลยเดียกันจะดอกคันดาลูกจีนีเมื่อเสียงแค่คันดาอุสุลูดาลัดดามันโมลูที่เบียสิเดคันดาอุสุลูดาแล้วเราชี้เดียกันว่าดิสาตีราว่าดิสาตีราว่าดิสานำคันดามลาราว่าดิสา เอเดซาเลชเดนเนนเดนดีมันดานเลนดานราวดเดนดานลูกเกมมาเจ็ดเดอร์เดอร์มีเมลเลอร์มาบอมมาซานดอนตรีเดียร์เล็กเก่งท่าบิดอปัดดีเป็คค่ะซันเจนเป็นนักฟุตบอลสายมาปัดดีเป็คค่ะพี่เย่บอชิมยาวชิมชิมเจียชิมลูกสวยเดียร์มิวมิวเบียงเนดีเดียร์ทูลล็อกกายเอซองกูเนี่ยนี่ตัวอย่างนี้เดียร์เจ็ดเดอร์มันมันเดเดอร์จะจวนนู้นจะจะอาบาร์ดีเซย์บาลเล่ปัสเซย์เจนเนนเดนเดียร์ยูซาฟอนเนียฮัตตอนนี้จะวัดสิ่งดี